ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଇତି ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରତ୍ୟୁଷ କ୍ରିଏସନ୍କେ। ଆଶା କରୁଛେଁ ଆପଣମାନେ ସଭେ ଭଲସେ ଥିବେ। ମୁଇଁ ବି ଭଲସେ ଅଛେଁ। ଭଲସେ ବେଲେ କାଣା ହେ ଦେଖୁନ୍, ରାତିର୍ 3 ବାଜବା ଏଟା। ଆଉ ଏଟା ଆମେ ଦୁହି ମା ପୁଅ ନେ ଶୁଇବାର୍ ତେଲ୍। 2 ବଜେ ନ ହେଲାନ, ବାବୁକେ ଖାସି ହଉଛେ କେତେଟେ। ସେ ଶୁଇ ନାଇଁ ପାରବାର୍ ବିଲକୁଲ। ଟିକେ ଭଲ୍ ନାଇଁ ଲାଗୁଥାଏ ବୋଲେ ମୁଇଁ ଭିଡ଼ିଓ ବି ଅପଲୋଡ଼ କରି ନାଇଁ ପାରବାର୍। ଏଟା ଦେଖୁନ୍, ରାତି ଏଟା 3 ବାଜବା ଏତକର। 2 ବଜେ ନୁ ହେଲାନ, ଆମର୍ ବାବୁ ବିଲକୁଲ ଶୁଇ ନାଇଁ ପାରବାର୍, ଖାସି ହଉଛେ ଯେଟା। ଖେଲୁଛେ କଲେ କଲେ ବିଚରା, ଖାସି ହଉଛେ ଯେ, ଶୁଇ ନାଇଁ ପାରବାର୍ ଯେ। ବିଚରା ଶୁଇବାର୍ ଲାଗି ଚେଷ୍ଟା କରୁଛେ, ହେଲେ ଶୁଇ ନାଇଁ ପାରବାର୍। ଛୁଆମାନକୁ ଜର୍ ଓ ସର୍ଦି ଖାସି ହେଲେ କାଣା ହଉଛେ, ଏମାନକୁ ଦିନ ଯାକି ତ ଖେଲବେ, ହେଲେ ରାତି ତାକର୍ ଶୁଇଲା ବେଲେ ସବୁ ବାହାରିସି। ଦେଖୁନ୍। ଏଟା ସେ ସବୁ ଏତେ ବାନ୍ତି ବି କରି ଦେଇଥିଲା ଖାସି ଖାସି କରି। ଏଟା ବନ୍ଦ କରିନେମି। ବସ୍, ଏନେ ଶୁ, ବନ୍ଦ କରିନେମି, ବନ୍ଦ କରିନେମି, ଶୁ। ଆନା କାନା କହିନେ ଦିଦିମାନଙ୍କୁ, ଏ ଦିଦିମାନଙ୍କର ନିକେ ଇଟା ଯିବା। ଦେଖମା ଆଜି ନା କା? ମତେ ଭଲ ନାଇଁ ଲାଗବାର୍ ବୋଇଲେ ତ ଶୁନ। ଓ ଗୋ ମୋର୍ ଛୁନ୍ନା, ନାଇଁ ଗୋ ନାଇଁ କାନ୍। ଦିଦିମାନଙ୍କୁ ଦେଖିବୁ? ହଁ, ନାଇଁ କାନ୍, ନାଇଁ କାନ୍ ବେଟା। ଓ ଗୋ, ଓ ଗୋ, ଓ ଗୋ, ମୋର୍ ବାବୁକେ ଭଲ ନାଇଁ ଲାଗବାର୍ ଯେ। ହଁ। କାଣା ଧରିଛୁ ତୁଇ ଇଟା? ବାପାଟା। କାଁ କର୍ମା ଇଟା ଆନିଛୁ ଯେ? କାଁ କର୍ମା ଇଟା ଆନିଛୁ ଯେ? ଆଉ କେତେବେଲେ ଶୁଇମା ବେଟା ଆମେ? 3 ବାଜିଲାନ ଯେ। ହେଁ? ହେଁ? 3 ବାଜିଲାନ, ଦେଖ ତ ଘଡ଼ି ବାବୁ। ବାବୁ, ଖାଚୁ ମା କେ ବି ହେଇଗଲା କେଁ ରେ ବାବୁ? ଖାଚୁ, ଖାଚୁ। ବାବୁ। ତୋର୍ କିଥା ନିକେ ଯା, ଶୁଇମା ଚା। ତୋର୍ କିଥା ନିକେ ଶୁଇମା, କଲେ କଲେ ଶୁଇ ପଡ଼ମା। ସକାଲୁ ଉଠିଲେ ଗାଁ ଯିମା। ଗାଁ ନାଇଁ ଯେ, ମୋର୍ ବାବୁ ତ ଗାଁ ଯିବା, ଶୁଇ ବାବୁ। ନାଇଁ ବେଟା, ଗାଁ ଯିବୁ ବେଟା। ଗାଁ ଗଲେ ମୋର୍ ବାବୁ ଶୁଇ ପଡ଼ସି କଲେ କଲେ, ନାଇଁ ବେଟା? ହଁ, ନୂଆ ସାର୍ଟ ପିନ୍ଧିକି ଯିବୁ ଯେ। ଏଇ କିଏ ଗୁଟେ ଉଠଲାନ। ହଁ, କଲେ କଲେ ଦେଖିନେମା, ଦୁତ ନାଇଁ ହୋ। ହଁ, ଦେଖିମା ଆଜି, ଦେଖିମା। ହଁ, ମୋର୍ ସୁନ୍ନା ନାଇଁ କାନ୍ଦେ।